ဒီကဥစားပေးခဲ့တာဖြစ်တယ်တစ်ဖက်ကအကျိုးရည်များရှိတယ်တစ်ဖက်ကကျွန်တော်တို့ပုံစံမျိုးတက်စတာရှိတယ်နိုင်စုံလေးတာအားနေတယ်ဒီအဖြစ်ကိုလုပ်ရတယ်အဲ့ဒီပတ်ပေါ်က30ရွေးကျင်တောင်ပြေခဲ့ပညာရှင်တွေဘယ်သူတည်းလေးတာပဲတက်ကြီးကြီးနေတဲ့လေးကျွန်တော်တို့စာပေတော့ကြားလို့ရှိလည်းမရှိဘူးအမှန်တော့ပေါ့ပေါ့ရ30ရွေးကျင်ငကနေစာပေပြောင်းလို့နေတယ်ဖြစ်တယ်တော့ပေါ့ပေါ့ပေါ့ဘ
ဒီဘောပါတော့လေ
အဲ့ဒီဒီပေါ်ရှိရတော့ကာလာကြီးမှာနိုင်ငံရေးစနစ်ကြီးတော့မပြောင်းမလဲပဲရှိနေတာတစ်ခုပဲရှိနံပါတ်1က central position တော့ကင်းရှင်းလို့ပြောတာဘယင်ရဲ့ဘို့အချုပ်ကြနေဘို့ချက်ချနေအဲ့တော့ကျွန်တော်တို့ဒီမှာဗလီဒီသမိုင်းရှိတယ်ဒီနေ့ခုမျိုးကိုရှေ့ရောက်နေတယ်ပြောပါဗလီဒီသမိုင်းရှိသို့တော့မတူပါဘူးဥရောပဗလီဒီသမိုင်းမှာ power ကိုလို့ပြောနိုင်တယ် power center သုံးခုရှိတယ်နမကေတာဘယင်းလေးရှိရဲ့ဘယင်းရဲ့နော်အာနာအတုပလလုံနေတဲ့ဒေတာကံပရိသစ်ဆိုတာရှိပါအဲ့ဒီဒေတာကံပရိသစ်တရားကကိုယ်ပိုင်ရဲတဲ့ခြင်းနဲ့ကိုယ်ပိုင်ညာပိုင်ဆိုင်ကိုယ်ပိုင်စီးမွားရေးကိုယ်ပိုင်စစ်တယ်သူစစ်တယ်သူကလည်းဘယင်းဟောတာကတတ်တယ်ဘယင်းလည်းအတုပလဆိုတယ်အဲ့တော့ဘယင်းတဏှာကိုပြရာလို့နော်ဒီဝါဒီညိုဒီနေစားရတာလေဘယင်းကူယောပါပရိသစ်နဲ့ဘယင်းကိုချက်ကြံတယ်လုံနိုင်တဲ့ပါဝါဆိုတာအပြည့်ဖြစ်တယ်။နောက်တစ်ခုအနောသာလက်ကကျွန်တော်တို့ဒီနေ့အကြည့်ပဲဆိုပါလို့အစိုးရကချက်ကြံတယ်လုံနိုင်အသေးအချင်းလုံနိုင်ဘာသာရေးအဖွဲ့ဆိုရှိမှာနော်နိုင်ငံရေးပါဝင်ဆက်တာမျိုးရှိတော့ရှိနိုင်ပါပဲ။ဒါကြောင့်ဒီဝါဒါပူခဲ့တာဖြစ်ကောင်းဖြစ်တယ်ကျွန်တော်တို့ကမိုင်းပါတင်ရတာတော့ခြေရောက်ပါတာဘုရားကဆက်ရှိရေးအတွက်အကြီးကြီးကိုတက်ခဲ့ပေါ့ဒါလည်းဟုတ်ပါတယ်နဲ့ဆိုတော့နိုင်ချင်တယ်ကျွန်တော်တို့ပရိသတ်စနစ်ကဘယင်တပါးလဲတော့ဘုံချက်ချက်နေတော့သူ့ကိုဘလူမှခင်းလို့ခြေလို့မရဘူးနေတာရှိဆိုတော့ပြောတဲ့ power center ကုန်းပြီဘယင်ဒေသကပရိသတ်နော်နောက်တစ်ခါကြောင်းတယ်အခြေခံလူလားအစောင်းဝင်နေပြီးရုံးနေရတဲ့နိုင်ငံရေးစစ်ဘုံလမ်းမျိုးရှိတယ်တကယ်ပြီးဆုံးသွားတာသုံးတရားလွတ်လပ်တဲ့ဂျမ်းမှာမြောပါအဲ့ဒီဂျာလာကအားကောင်းကျွန်တော်တို့ဘာမှမကြည့်ဘူးဘယင်းတို့မျိုးသားတို့လူသားတို့မြေသားတို့ဆိုရင်ရှင်နေရှိတယ်တစ်ဖက်ကလည်းမရှိဂျာလူကကတကယ်ကြည့်ရသိပါမှာပေါ့ဘာကြောင့်လဲဆိုဘာမှလည်းဒီမှာရပြကြချက်ကဘုဘုံပုံကရိယာဘုဘဘုံလုပ်တယ်တက်တဲ့ဘုံပုံကရိယာလုပ်ခဲ့လက်မှတ်ပညာတဲ့လူသားသားစတဲ့အားမှာပေါ့အဲ့ဒီလိုအားမကောင်းတဲ့ဂျာလာကဘာမှဒီမှာကိုလူနေစစ်စစ်ရောက်တာပုံတွေလေးဆိုတာစီဒီဒီလေးပေါ့ဆိုတော့ပုံတယ်လူလာတာအဖြစ်ကြီးဖောင်းပြီးတော့ဗမာပြည်ဟာစစ်မှုကြောင့်လည်းဝေးရနေဖြစ်ခဲ့တာအဲ့ဒါကြောင့်သူကဘူးသွားလူလာတာဆိုဂျာလာတာဗမာလာတာမှောက်ဒါကြောင့်ဂျာလူလာတာရဲ့နိုင်ငံရေးသူဆိုတာကျွန်တော်တို့ဗလီဒီကစ်ဆိုတာဗာမရှိအဲ့တော့ဘာလဲရှိနေဆိုအောက်ချီကအချိန်ကလူလာတာအဲဒါမှလည်းခံနိုင်တယ်ခံမယ်မခံနိုင်ချက်ထချောင်းကိုသူ့ရဲ့လက်သမားတူအောင်ရင်းသွားရင်ကောင်းဆောင်ကဘယင်းဖြစ်မင်းဆက်ပဲကြောင်းတော့ဘယင်းတက်ပဲတက်တာစစ်နစ်ကတော့ဘာလို့မအောင်မြင်တော့သဘောဖြစ်နေတာသူတို့နဲ့ကြည့်နေတာဟောချုပ်တယ်ဘယင်းကိုချက်ကြံတယ်လည်းလုံနိုင်အသိအချေပြနိုင်အောင်ကျွန်တော်တို့ဒီမှာအမိုင်းနဲ့ရှိခဲ့ဘူးသူတို့ကဘယင်းလုံးတဲ့ဒီမှာရည်ရည်ပေါ်တော့သဘောတရားအကုန်ပိုင်နေမှာမကသဘောပေါက်ဝင်တဲ့တစ်ခုလုံးချင်ရလုံးပဲရှိရမှာမကဘူးလူတွေရဲ့အတက်အဝင်ရှိနေတယ်ပါနော်သူမတက်ရင်မတက်ဘူးဆွတ်တက်လိုက်ဖမ်းတာကြည့်ရဆိုတော့နော်ဒီတော့သလုံးနေတာမရှိဘူးအဲ့ဒါကိုအကျုံးမဲ့သလုံးသဘောဖြစ်နေတယ်ဒါနဲ့ပတ်သက်လို့စောရကတက်ချက်ရှိပါတယ်ကျွန်တော်တို့မြန်မာပြည်မြင့်ချက်တရား7ပါးဆိုတာရှိပါတယ်ဘယင်တွေရှင်းတိုင်းအုပ်စုလို့မရပါဘူးဆိုစောရကမှန်ပါတယ်မြင့်ချက်တရား7ပါးဆိုတာရှိပါတယ်တို့တော့ဒါဟာဥပဒေပေါ့ကျင့်လို့ဘယင်တပါးကမင်းကျင်တရား7ပါးနဲ့ညီရင်လူလူရဲ့ချစ်ခင်လေးစားမှုကိုရမယ်မင်းကောင်းမင်းရဲ့ချစ်သမိုင်းမှာကျင်လို့တကယ်လို့မင်းကျင်တရား7ပါးချိုးဖောက်ရင်မပါလို့နဲ့ဘာမှမတတ်နိုင်ပါဘူးစိတ်ထဲကမကြည်နဲ့လို့ဒီလိုကျွန်တော်တို့ဘာမှမတတ်နိုင်ဘူးမင်းကျင်တရား7ပါးကိုချိုးဖောက်လို့တရားဆွဲလို့ရတယ်ဆိုတဲ့ပုံစံမျိုးတွေ့ရမှာရှိတယ်ဘာလို့လဲဆိုတော့သူကခုလိုပြတာချက်မဟုတ်ဘူးကျင့်ဖို့ကျင့်ဖို့ဆိုတာအုတ်ချုပ်တဲ့ပြင်စိတ်ရင်းကောင်းတယ်လက်ချေလိုက်တယ်နဲ့စိတ်ရင်းမကောင်းရင်ဘေးချိန်ခါတယ်ရာတော့ဒီကျွန်တော်တို့ကြည့်လို့ရတယ်အုတ်ချုပ်ပြီးစိတ်ရင်းမကောင်းတာအဲ့တော့ဒီမင်းချက်တရားချက်ကထိနိုင်တယ်ဆိုတာမဟုတ်ဘူးလို့ပြောရတယ်ဒုတိယချက်ပကံဖြစ်ပရိသတ်ဖြစ်မှုတွေကကျွန်တော်တို့တော့တွတ်တော်ရှိတယ်ဘယ်ရင်ချင်ရလို့မရပါဘူးဆိုတော့ကူရှိဒါနဲ့ပတ်သက်လို့လည်းပြောပြရရှိပါတယ်လွတ်တော်ကတကယ်ပဲပဒံဖြစ်ဦးဇယတိကတထမှာပေါ်လာတယ်ဆိုတော့ပမိုင်းထောက်တာရှိသို့တော့ဘယ်လိုပေါ်လဲဆိုတော့ကြောင်းမှာပါဒါပေမဲ့အုံရှင်ရှိတာကပမိုင်းပေါ့
ပုံမြင်တာတမိုင်းမဟုတ်ခဲ့ဘူးအန္တရာကမှန်ပဲလို့မပြောပါဘူးအဲ့ဒီပုံမြင်လို့ဆိုတာတကယ်လူတွေတည့်ရုံနဲ့ဖြစ်ပေါ်ဝင်မရတဲ့ဆန္ဒချက်ပါတယ်ဒါကြောင့်ပုံမြင်ဆိုတဲ့ကလေးတွေဖြစ်ပေတယ်မလို့အချုပ်ပညာရှင်ပြောပါတယ်ဒါကြောင့်ဒါလေးကိုဖြတ်ပြောမှုလေးလက်ချက်လည်းဆိုဇေယျတိကာဇေယျတိကာကလည်းနရပတိစီတူနဲ့ပါတော့မိဖုရားငယ်ဆုံးကမိဖုရားပါအဲ့ဒီနရပတိစီတူမှာမိဖု
내 디야 디고 사카나 시 도도 너 티체나 때네마 페이냐 쿠나 파오베 이가이 페이냐 그러 디야 띵가레 미에 쳔메 미디야게 미야 아가로마 고온비 아무에네 디파오바레 트위토이 비에뇽마 소 묘차 에러 이야 루르 페이냐 레 페이제지 디 루라 소 도오 အဲ့ဒီတော့မိဖုရားရဲ့တော်ပါစတဲ့အမိချက်ကြီးရတူတူတာလေးရှင်နေပြီအေရှိယာအနေနဲ့တောင်းလိုက်အဲ့တော့ဘယင်းလက်ကြီးဦးနဲ့ဒီစင်အားမြေခုံလက်ခုံနဲ့ချက်ချက်ရွယ်ရွယ်ပဲပြည့်ဖို့ခေတ်ပြေးလိုက်အဲ့တော့ပြဿနာဘယ်တော့လဲအေရှိယာအနေနဲ့ဖြစ်တယ်တကယ်ပြဿနာဖြစ်တယ်ဒါတော့တောင်းပါဘူးတန်ခါတော့လွတ်တယ်ဆို ဒီရှိရအနေနဲ့မှတ်ချင်တယ်ပြဿနာတက်တကယ်လို့ကားကြီးလေးပါကိုကျိုးပြီးတရားစီတာပြီးတီယိုနိုင်ကိုဟုတ်ခဲ့အစင်လာဟုတ်ခဲ့ကိုစိုးတာကားလေးကအကြီးကောင်လေးမကျေတတ်လို့သဘောထားတယ်လို့ခွက်တယ်ဒါအဲ့လားဖြစ်ရင်ဖုံးစံနဲ့ကားကြီးတွေချီနှံပေးနေတယ်မိမသစ္စာလူမှာပြည့်စုံမမီဒီယာကိုပေးပြီးသားတဲ့ဖြစ်ရကိုစိုးတာမီဒီယာအမြဲတမ်းဆိုတာချက်ဆုံးလက်ချက်နဲ့ နော်ဒီစိတ်ဆုံးမှာလည်းဆိုတာပြပါအဲ့တော့ဘယင်းကြီးကဘာလုပ်ရလဲဆိုတော့တက်တော်ရှိအမတ်ကြီးခေါ်ပြီးတော့တူတူတိတ်တိတ်ပြန်ပြီးတိုင်ပြီးတော့အကျဉ်းခံတစ်ခုလုပ်တယ်အဲ့ဒီအကျဉ်းခံရတယ်ကာကြီးလေးပါးရဲ့ဇေယသိမ့်ပါရဲ့ငါးရဲ့တန်ငါးပါးကိုနိုင်ရည်ဒီမှာဝိုင်းခိုင်ခိုင်နဲ့အလဲအပ်တော်ရှိအမတ်ကြီးကခီးပြူတိုင်ပြီးတစ္ဆာဆိုမင်းချစ်ခိုက်တဲ့ဘူဘက်ခီးပ
球逮着他，兄弟们。用用的话，今年的油价好比去年的油价呢，喏，这些也比较低油嘞。第二那个叫做什么用意？你开个单呢，就包括现在那个包括中高房价嘞。你起码都是一六六七的，多少？多少倍是稀有的了？多少个月都是保障，就这个呢，现在它低了，就年年都不跌。比如讲嘞，他见到多少台车子都不得了。过一年吧，都见过一年吧，大概不少块。那到那地方，在里面不错，还是有的。那到包拉来的地方，你还是，地方人呢，不能也来收人了，就到这路上吧，啥的也没行不行了。啊，马路边的，还说路，嗯，还说开车走的，还九百在路上还是，不然我缺点别人，天天把马路路路没压的，真的是好难来切。这里也是，俺这边是有点翻身做他们的，国家这种东西的，不能不推过去的。不嘛，你看现在欧洲人嘛是，就那个也是啊，第二五年就有安娜，欧洲人不安娜，也是的啊，啥都是安娜重要，国家这种东西的，包括苏亚吉达、苏亚吉吉达那个安娜购物行动嘛，是的，维尼加那的安娜购物行动嘛是。妈妈不离身的，但有一些的。阿罗不念那边一样两路，收也有一些的。第五天嘛，为你看那三万六，快递部给他寄个礼来，这地方非常好的。那出来人是第九天，第九天路东部奥马，那个呀，努力也不旺，那个也是的，不弄嘛，出家人才能行，弄他的有的。反正我是真的讲，一直都就是，那爸妈他们就没规矩，我所有天然的规矩真的是，
Erat senolun ya, ini le pongsi ya, cene ni. Si cema naji je, mana kah? Tiba le cawasi, hal itu. Cita tiada lah. Berkaca, berjinjing mama, mungkin udah tiada je, senolun. Erat hal itu. Yang diung apa ada mana, mesu suha je. No senolun juga. Asuya, yang diung sama. ตะโพเนี่ยกระนั้นไอ้ท่าเนี่ยมันคือเนี่ยครับก็คือเราที่ได้ชื่อแล้วเราก็ต้องได้มาประมาณนี้เนี่ยเนี่ยอาชีพเนี่ยเราเลยมีบาลเต็มที่เลยไอ้ชื่อพวกเนี่ยเต็มที่จริงมากครับเราต้องการบาลเลยว่าวิบัติเนี่ยลีบาเจตนาเนี่ยงาบาเนี่ยถ้าถ้าได้ชื่อเนี่ยดีชื่อเนี่ยก็ไปอารมณ์มัน วิปัสสิยาลีบาบาลเจริญเนี่ยงาบาบาลเนี่ยเยอะเลยเนาะเนาะจริงๆก็ว่าอย่างนี้จริงๆเนี่ยเชื่อเยอะเลยวิปัสสิยาลีบาเนี่ยถ้าเราวิปัสสิยาเราวิปัสสิยาไอ้นี่ก็เราวิปัสสิยาบาบาเจริญเลยส่วนเยสิเยสิเนี่ยใช่ไหมครับอธิบายมีสูงมีเนี่ยเอาไปเรียนเลยอะไรเจ้าลูกอยู่ว่าอยากเรียนสิอยากเรียนอยากเรียนคนละ เมื่อสูงมีเนี่ยเอามาหนีกันยากจริงขยะเราเสียผู้เรียนสูรอเมื่อสูงมีเนี่ยเอามาหนีกันยากจริงจะเราหนามเลยก็เลยเออเดี๋ยวเรียนนะครับเนาะแต่เราท้าที่เนี่ยตัวเองจริงจริงเราเนี่ยมันในเงี้ยจริงจริงเราตีกันในเงี้ยเนี่ยปัจจัยจริงเราไม่ใช่ปงปงตัวเองเนาะใช่ไหมที่เขาเชื่อกันเราก็ต้องมาดูสูรอว่าตัวเองก็ต้องมองมี แค่ผู้หญิงก็ได้เอรี่ในเรื่องนี้ถ้าเป็นผู้ชายผู้ชายเขาจะเนี่ยเปียกเลยส่วนตัวเราเนี่ยเตรียมไว้จังสารปีนั้นเนี่ยชาลุกขึ้นเวลาที่มันเนี่ยยืนนั่งเชิงนั่งตรงมาแล้วแค่เส้นเล็กๆกันเนี่ยอยู่อย่างสบายๆมากขึ้นแต่ก็ยังไม่รู้ว่าจะทำยังไงสุดที่จะเนี่ยมันเป็นไงเนี่ยตัวนี้ป้องกันยังไงเนี่ยข้าเดียว ติดลมตะเกียบมีจริงแต่เราเป้าเป็นอะไรเป้าเป็นแบบนี้คือรู้ว่ามันติดจะน้อยยังเยอะกว่าเส้นนี้จุดนั้นจะเป้าเป็นน้ำมันติดจะน้อยอย่างเยอะกว่าเส้นนี้จุดนั้นจะเป้าเป็นน้ำมันติดจะน้อยอย่างเยอะกว่าเส้นนี้จุดนั้นจะเป้าเป็นน้ำมันติดจะน้อยอย่างเยอะกว่าเส้นนี้จุดนั้นจะเป้าเป็นน้ำมันติดจะน้อยอย่างเยอะกว่าเส้นนี้จุดนั้นจะเป้าเป็นน้ำมันติดจะน้อยอย่างเยอะกว่าเส้นนี้จุดนั้นจะเป้าเป็นน้ำมันติดจะน้อยอย่างเยอะกว่าเส้นนี้จ
there are problems, there are the problems. So Lord Allah, think, complex that it should be there. Nayayana can do it. Of course, you have to buy it. You have to buy it. You have to buy it. เนี่ยถ้าอ่ะซิ้นอยู่ပြောเลยอ่ะอเปียแล้วပြောเลยอำมาก็ซิ้นอยู่ပြောเลยเนาะดาแล้วคอมเพล็กซ์ขึ้นเลยตีดองจะต้องสู้อ่ะอย่างสู้นี่เนาะเต็มชุบไปก่อนตีตีอยู่เออแล้วเนี่ยนายงานยีสุเนี่ยกิจสารตีตีไม่เนเนชุบไปได้จ้ะพ้องจี้เนี่ยปะยินนี่รู้หมดอเมียนจี้เนี่ยนายงานยีตะมาเนี่ยกิจสารงารู้ตัวผู้ก็มาลาลามาไข่เนี่ยกิจสาร ที่ดูนี่เว้ยจนเราเนี่ยสิจําอันนี้สิในไงยีดาวอัจฉินยีดาวที่ใช่เลยโดยตรงปุ๊กกิษาไม่ต้องรู้ครับย้อนกลับไปยีจีไปไปมวยในกิษางารู้เนี่ยบาไม่ได้ทันทีแค่กินเงินเงินจะต้องเอาสิเอ๊ะบาก็ทําไม่สุดแล้วสิเนี่ยแล้วมาเนี่ยเนาะสุดแล้วนี่ถ้าจริงนะเนี่ยนาตะทองเนี่ยไม่ได้สิเพียงอาจารย์เนี่ยไม่ก้าวไม่เปล่าเลย ဘယ်ရင်မှာနားတောင်ကြာပြန်ကြတယ်မကြတောင်မှခွန်တော့မဲ့တောင်ကိုနားမှာသိန်းသားမှတ်ရှိတယ်နော်ဒီတော့အားလုံးဒီဘာသာတစ်ချင်းတစ်ခုရှိပါတယ်ချက်ကောင်းရဲ့ပေါ်ကကားကအဲ့ဒီတမဟာပါဘယ်နိုင်ငံဒီမှာနားရှိတယ်ဘယ်လိုအမှန်တော့အဲ့ဒီတစ်ချင်းကြီးရဲ့ဘုံမင်းတွေ့ရအောင်ထောင်ထဲကတလုံးယူရအောင်ချက်မှတ်ချက်ထောင်ထဲမှာအဲ့ဒီစကားနေ့တူကမကြတဲ့စကားနော် ဆောင်နေဆိုတော့ဆောင်မှုဆောင်နိုင်ပြီးတော့ပြောမိကြတာအဲ့လိုပြောလဲပြန်ကြည့်ကြတယ်လက်ကြည့်ညံ့ညံ့ပြောလို့ရှင်းနေကြနော်ခင်ဗျားတို့နိုင်ငံဒီမှာနားတောင်ရှိတယ်ခေါင်းချောင်းမကောင်းမပြောနဲ့စိုးရချောင်းမကောင်းမပြောနဲ့ရိုးရိုးလေးဘိုးဘိုးဖြစ်သွားတဲ့ပါညာဆိုပြီးနေတာအဲ့ဒီကတော့ဒီသဘောကအမေသားမင်းကြောင့်တိတ်ဆိတ်ပြီးတော့ဖြစ်နေတာ
เนาะตะคู่อ่ะกูดอกเปียงจ๋าเลยไม่รู้เนี่ยส่องอาจารย์อยู่บะเยนโดอสู้อ่ะโม้มีสิครับอาจารย์ก็มาไม่รู้หรอกนาพุทธาอยู่เนาะตะคู่กูปิเปียงจ๋าดิ ตัวรถตะแกตัวซาดนี่ไงไงสอนแต่แม้ดีแม้สรุปเปล่าไม่อยากพบปะถ้าเราไม่ช่วยอยู่น่ะตัวเนี่ยเปล่านี่ตัวเนี่ยก็ดีกลิ้งอ่ะสิก้องลงด่าจังมาตุ๊ยเลยเนาะเออเปล่าเนี่ยจะตรีอ่ะก็ไม่ชัดกันเลยเราเลยไงไงก็รู้แค่ไงไงสอนเลยพบปะแกอ่ะคณะคณะมีก็อยู่ซุ้มมาพบปะแล้วเราไปเรียนอ่ะคณะคณะก็สิทธิ์ไม่ใช่ปิ้วเนี่ยนะครับจรเราก็ไม่ได้ราชิ อเมริกันนี่คือเราโดดตู้สกาตุ้ยกว่ามันรู้ดีเนี่ยอะไรบาเลยคือวิธีการปฏิบัติวิธีการเนี่ยคือจะทําได้ไงเนี่ยอะไรมันคงคงที่แกอาจจะได้ดีแล้วก็ตัวอ่ะกูต้องอย่างจักเนาะไปเรียนรู้เมนูสู้อ่ะเราไม่รู้เลยสู้อ่ะพอแยกแล้วก็อํานาจเตะจักรู้ดีเตะเมนูสู้เนี่ยกล้วยช่องเนี่ยทําไมเราไม่สาดเลย ทำไมแต่มันเมนสุดแล้วอ่ะป่าแล้วทำไมเราไม่สาดใจอ่ะนั่นแหละก็เราก็มาเลยนายนายนี่ผมจริงๆนี่ก็ตะกะกะสิทธิ์ตะกะกะเนี่ยเจ้าเจ้าต้องมายืนจองดาเจ้าเมนสู้ยาในนายนี่ก็ตะเนี่ยก็กินๆนี่สิทธิ์ตะบาเราก็เรายืนเนี่ยดูแต่ทําไมรู้อยู่ ดาวเย็นเนี่ยอะพอลอจิคัลเทรนเนอร์ขอว่าเนี่ยนายแกยีเนี่ยวีวีดีเจนเนอร์ดูดูเราจะทําอะไรกันเนี่ยมาบัวเราอีกนะนะตะคู่นี่นี่ตะบะชุ่มแน่ล่ะอยู่ด้วยตะบะอะเนี่ยอะมันมาดูเนี่ยไล่กันชุ่มแน่ปุ๊บเนี่ยดาใบแม้ดูด้วยกันอะไรล่ะเฮ้ยเนาะเราตะคู่ เนี่ยเนี่ยเนี่ยค่ะน้าเราดาเล็กตัวอ่ะอมันมาเราปัดยีเนี่ยไอ้ดาเนี่ยมาอะไรเนี่ยคืออ๋อที่เนี่ยเปลี่ยนแปลงไปคิดฮะดูคิดนั่นเนาะไปจะต้องขาดอีกเนี่ยนั่นเออดาเนี่ยเราลงเงินเลยจองมาบอกว่าเราไม่ได้มาทําอะไรจองมาบอกว่าเนี่ยยกมาแล้วตัวโหว่าอาจารย์มายกไม่ได้ไหนก็มาดีเราอาไปดิจ้ะตะตะบู ยอดมาแล้วจะรู้แล้วป่วยเลยเปล่าหนูเดียวเนี่ยเสียเจอตัวแค่ยอดมาแล้วเนาะแล้วไอ้แม่งไอ้ตัวมันอยู่ที่จุดตัวอัดแต่ที่เล็กตัวบาดเจ็บเลยสิเวลาเนี่ยไอ้กองเนี่ยยังก่อตางาเราอ่ะทําไมลูกคุณลูกส่งจ้างตะระบุปุ๊กจ้างกองอยู่เราเลยไม่เอาบ้าเปล่ากันนะผมนี่เนี่ยสบอดิไม่เจอรู้สิอ่ะพี่เราดูตะกะบงนี่เปล่าเราโดนได้อย่างชาเนาะเราสู้ๆสู้นี่จะเป็นชื่อลูกพี่เราไปกูก็มองไม่ได้ ก็บอกว่าดูคิดดูว่าเยอะมากเลยนะอะคุณอะไรพูดดีไม่ใช่หรอกจะโน้นแล้วตีกันดีโลกิตเราอย่างนี้เนาะไอ้ก็ยาเนี่ยบาดีเนี่ยแต่พระเจ้าจะโน้นว่าไงอยู่วุ้ยวุ้ยดีดีเนี่ยมันไม่มาเลยแล้วปีสวยมากที่ตรงจีตรงนี้ไอ้บาเนี่ยขนาดมาแต่จันทร์ไอ้พวกเราปีไปด้วยตีมันตีมันแบบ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 
ကျန်တယ်စဉ်းစားတာမိတိုင်းကဒါတွေကိုဝါဒနာမပေါ်ဘူးဒါဒါကျန်တာလည်းရှင်းမို့ငါအလောဆိုးတာဒီကောင်ကဘာကြည့်ရမလဲငါလည်းကျန်တယ်ကျန်ဆုံးမှာပဲဆိုတော့အဲ့တော့နော်ချရာရှိချာတည်တယ်နေရှင်ရဲ့မပင်ပြန်ရွှေကြီးစားတာတကယ်ဒီလူဆောင်ကြားတာတွေတဲ့ဖြစ်တဲ့တည်းကမိုင်းမှာပေါ်မှုတဲ့ပုံရင်းတော့နော်ပင်ရဲ့တဲ့ရင်ပင်ရဲ့ဖြစ်တဲ့တည်း ตอนนี้เนี่ยสิแกก็อย่างนั้นอะมาบอกเรียนหมดตะฟ้าเกินไปเป็นแต่ว่าโตเลยญัตติเนี่ยยีซานะก็ควายที่ขึ้นแล้วตกตึกตึกอ่ะเอ้ามันตะโพกินน่ะนะอย่าเกินสิน่ะตัดได้ไม่รู้อะแล้วอมัตเนี่ยก็ถ้าไม่ยินตัดไปดูแล้วไม่ยินรู้สิไม่ยินรู้สิตรงนี้ตรงนี้เนี่ยก็ยินเนี่ยสิแกเนี่ยตัดไปยินขึ้นแต่จะเราว่าไงเลยลง
ဒီလိုတော့ဘာပဲဖြစ်ဖြစ်ကြာဟောတော့လက်ခံရတာကိုယ်လက်ခံရဆွဲမှာပဲเนาะဒီလိုပါလားဒီတော့မတိတော့ဘူးတည်ရတယ်ကျွန်တော်တို့ဆိုတော့တန်တာဘာလို့ဒီမထူးနေမထူးဘာဖြစ်နေလဲဟောဒီသဘောတွေလည်းတော်တော်ပါပါတယ်အဲ့ဒီတော့အဲ့ဒီသဘောတွေရှုံးလိုက်ပါတယ်ဒီလိုမျိုး စัจจံကနှစ်ခုရှိတယ်။နော်စัจจံကအချင်းနဲ့ဖဲထုတ်ခြင်းနဲ့တရားရှိတယ်။အမှန်မှာတော့ဓမ္မကိုသိစေတာစัจจံကနှစ်ခု။စัจจံကနှစ်ခုပြန်လာတီးရှိွင့်လို့ယူပြီးယူဆုံးပြတ်ခံတယ်။ဒါမျိုးကျွန်တော်တို့စရိုက်ရှိတယ်။ကျွန်တော်တို့ကစัจจံနဲ့ဖဲထုတ်ခု။ကျွန်တော်တို့သမိုင်းပြန်ပြီးအစိုးရအဆက်ဆက်ဘာလို့ဖြစ်။သဘောအရင်းဖြတ်ဖို့တိုင်အပြုတ်တယ်။သဘောဆက်ဆက်ဘာလို့လဲအစိုးရပြုတ
ဒီကတော့ဘုရားတရားကိုခုလက်ထဲမှာပြန်ပါအဲ့ဒီညာကဝင်လက်ပြန်ကျတယ်ပေါ့တိတ်ချူကြတယ်အဲ့ဒီနေတဲ့ကျော်ကအပြည့်မှာအငင်းကောင်းတဲ့လူကိုဖိုက်ပြီးတော့ရွာလိုက်တော့မန္တကြီးချိုးပြီးဆင်ဖို့ပြီးတော့အမှရေမျိုးကြီးနဲ့ချတယ်ဘုရားစိုင်းနေပါလားအဲ့ဒါ
ကလေးကအမှန်လို့ပြောတာညီကြီးနဲ့ရောက်ကလေးလက်တော့ပြီအဲ့ကောင်ကပူပဲသူပြန်ကောင်းလို့
Ari nama bapa, muda orang. Macam apa? Mereka begini nama dia. Kalau apa itu? Lepas dia, ari first, dua first itu. Western generation itu bukan orang orang Filipina, orang Filipino. Tunggu tu, dua first. Tunggu yang macam orang first. Sekarang tu dia dia. Kuaju kudu begini. Mafia, what bother dia? Kau yang bila main, cuma aku, aku awal ni, awal ni. Tahu dia tu dekat, mana? Pemahaman, apa yang dia yang dia baca tu cuma. Nenek ni tu sangat cikcik je, no? Kisah ni mafian, so ni kan terjawab. Ni dia kan, malu sama dengan dia macam ni. Kalau dia beri barang jauh dan dengan dia dah ada, jadi tu susu kara pure, susu kara ni ni macam mana tu? Bukan. Hanya orang tu dia, ni juga, ni yang si tunggang gue. Kalau cara dia juga dia, tapi ya pasal yang tak, kau pun gue, jadi gue tu yang aku, cara jadi aku ingin pun senarai, jadi aku terlebih, cipeng ke zahwe. เมื่อนานโง่เลยเมื่อนานไม่โง่เลยโง่เช่นอะไรเลยยี่จีจะทำอะไรต้องการอะไรย้อนอะไรนะเมื่อนานยังแค่เมื่อนานยังแค่อ่ะนี่ใช่ใช่ไม่เป็นไรโง่เลยกันแต่จามีเสียนะแต่จามีเสียนะอารมณ์โอเคไม่ดีนะอะไรที่เป็นเนาะเช่นเราฟังเลยนะอ่ะที่ชี้ชี้เนี่ยคือมันเป็นมาตั้งแต่จามีมีอะไรเจ็บชีอ่ะเจ้าเดี๋ยวนี้ยาเลยแต่จามีมีอะไร จะนั่งเงียบๆสุดจะยามันตัวเราไม่เอาไปอีเวนต์ไม่เอาไปอะไรอีบ้าจะยามันดูอยู่แล้วจะรู้อะไรก่อนเตี้ยวที่จะฟ้องมันเลยยังไงแล้วเราจะรู้ตัวเงียบๆเราไปก่อนเนี่ยที่ยาสุดเด็ดที่ยาสุดที่ข้าวนะแล้วไปเจอเรื่องจะเปล่าหมดเลยเตี้ยวที่อะไรจะรู้ไม่ได้เลยส่วนเตี้ยวใจก่อนจะรู้ไม่ได้เลยส่วนเนี่ยยังจะได้ไปจะยามันเจ็บมีอะไรอเมริกาด้วย แล้วที่ยังไม่มีการมาเที่ยวเราพวกกูทำอะไรกูทำดูเลยการเนี่ยจะเรื่องของพวกพี่อะไรสิแต่จะไม่ยุ่งเกี่ยวกันเลยจะนิยมอยู่ตรงนี้มาดูเลยแต่พวกกูคุ้มกันหรือเปล่าน้องตุ๊กจะโน้ตชี้ยังไงอะไรอะไรนี่ไปใส่มาหน่อยสิไม่เอาหน้าเดินผ่านอ่ะข้อมูลจะแบบยาวๆอ่ะข้อมูลจะแบบเกี่ยวกันอะไรส่วนเดี๋ยวเราจะรู้ในงานทำไมดีล่ะ ถ้าอาคมจะเรียกผู้โดยสารให้อาคมผู้โดยสารถ้าอาคมจะเรียกผู้บริโภคผู้บริโภคเนี่ยอันนี้สินะผู้บริโภคผู้บริโภคถ้าเกิดสูงจริงจะโน้ตอยู่ที่ไหนเนี่ยสับแต่ฟังดูที่เราจะเรียนเรียนรู้เนาะอยู่ที่นี่มันกี่ตอนเนี่ยเรียนเรียนรู้ รู้อยู่จริงอยู่รู้ยากของเราเดียวพอละไอ้ของสองมาเนี่ยนั่นของมันเจ้ามันจะรู้เรื่องนี้สำหรับพี่ยังไงผู้บังคับนั่นแหละจะเป็นเราสงสัยมันรู้จริงไหมว่าสู้จริงสิครับแต่เป็นไงติดอาตุนเนี่ยครับบ้านเราเนี่ยสิไอ้เราของเราเนี่ยนั่นยังไงจะยืนรู้พี่ยังปานไหนเราเนี่ยไอ้ของเราเนี่ยพายจะยืนรู้ตรงไหนจ้ะที่เยอะนะสิเนาะที่ของสอง มาตรงนี้ตู้ติ้งเว็บปีจีนะครับดูที่ออกติ้งเว็บปีจีนะครับแค่ตั้งแต่เช้าปีออกมาพี่ออกมาสู้กันไหมเนาะจะเราดูนุ่งแต่งเนี่ยเสียงที่ช่องเสียงคนเสียงลีบาร์ชเนาะเอสเตอร์ดูมาพาร์ทีนี้ยังเช่นเนาะด่าอะไรมาพี่ออกมาเช็คสินะไอ้ที่ของเราที่บาลูจ้ามาเนี่ยเช็คสินะเนาะด่าอะไร จะโน้ตเส้นทางจะโน้ตมาที่มาบ้านสวยดีแบบนี้แต่ไอ้แบบพวกไอ้ยูรูเนี่ยจะเป็นยังไงประเดี๋ยวเส้นเนี่ยจะคงตรงเลยสวยเนาะถ้าเราสุดว่าอะไรจะเกิดขึ้นมาอะไรจะเกิดขึ้นถ้าสุดจะโน้ตถ้าเรื่องเปลี่ยนช่องที่ไหนเนี่ยเนี่ยมาลูกเนี่ยเกิดขึ้นที่แบบนั้นเองก็จะเรื่องอะไรสังเกตแบบตัวสองเนี่ยสองคู่ ที่ไหนยังไงเนี่ยรู้ไม่ได้เนี่ยเนี่ยไม่รู้ชาติที่เดินเส้นนี้ไหนน่ะรู้จริงขัดใจเนี่ยเนี่ยเพี้ยนสูรุดาลเนี่ยเส้นมาจากโน้ตเนี่ยยังไงเนาะเมื่อไหร่งานเนี่ยยี่จานเลยใช่ไหม
ဒီနှစ်ခုကဘာနာလဲဆိုတော့ကျွန်တော်တို့ခိုင်ရတာခိုင်ရနာဆိုတဲ့နေရာမှာအိုင်ဒီယိုလော်ဂျီမတူတာအပေါ်မှာခိုင်ရတာဒါမှမဟုတ်အိုင်ဒီယိုလော်ဂျီတူတာရဲ့ပုံပုံရေးခိုင်ရတာလို့ပြောလို့ရှိရင်အော်ခိုင်ရတာကတော့အဲ့တော့ဒီဟာကြီးကဘယ်လိုဖြစ်နေလဲကျွန်တော်တို့တိုင်းပြည်နိုင်ငံရေးဝင်တိုင်းဝင်တိုင်းဖြစ်လာဒီနှစ်ခုကဒုက္ခခိုင်ရတာရဲ့တဲ့ဘယ်အောက်ပါလဲ
တော့ကျွန်တော်တို့ရဲ့လူမှုနိုင်ငံရေးဓလေ့ရဲ့နောက်တစ်ခုကကျွန်တော်တို့တစ်ခါတည်းသုံးမှုခဲ့တယ်မဟုတ်လားဒီတစ်ခုပြန်လာကျေးဇူးပြုပြီးဒီနှစ်ခုကဒုက္ခပေးတယ်ဝေးတယ်တကယ်လို့ကျွန်တော်တို့ဒီနှစ်ခုကိုကြော်နိုင်တယ်ဒါနဲ့လည်းတရားတွေကိုကြော်နိုင်တယ်ကျွန်တော်ဖြစ်မကြော်နိုင်ကျွန်တော်တို့ကြားပါတယ်ဒီသမိုင်းရှိပါတယ်ခဲ့အားလေနော်အဲ့တော့ဒီဟာအားကိုပြောရစီကျွန်တော်တို့ရဲ့ကျွန်တော်တို့ကအခက်တန်ပေါ်မှုရဲ့လူစားရေးတစ်ခုကဝိပုရေတိုင်းကတော့ပြည်သူကတော့ကျွန်တော်တို့နိုင်ငံရေးဝိလည်းပါဒုက္ခပေးရပါတယ်အဲ့ဒီဝိကိုကြော်တယ်ကျွန်တော်တို့ဖြစ်တွေ့တယ်မကြော်တယ်တော့အစိုးကြောက်ပါတယ်ကျွန်တော်တို့ပတ်စားရတယ်ဒါပြင်းနေတော့ကြောက်တယ်ဆိုတော့တက်နေတော့ကျွန်တော်ချို့ပါတယ်ဒုတိယကခုမှစားတယ်ဒီကွန်ပျူတာကတော့ဖြစ်ဒီမိုဂရက်တဲ့ဆိုတော့ပြောတယ်လူလူတမူစပြောတယ်ပြောပါဟဲ့ရေပူရဖတ်ချင်တယ်ဒီကကွာအာနာရှင်စိလက်ကတမူပြစီကိုပြောင်းလာဖြစ်တယ်နော်ဟာပါတက်ကဘာမှမဖြစ်ဘူးလားရှိပါလေသူ့ဆောင်တယ်သူ့တို့သူ့ရဲ့ဥစ္စာတမူပြစီခီးအခါခတ်သိရှေ့သူပါလို့ဟုတ်ဘူးတာထွက်ကလေးနောက်မဆိုတာရှေ့သူပါလို့ဟုတ်ဘူးတခါတည်းအကျော်ညောင်းကြောင့်လောက်တယ်ဆိုပါတယ်ဖြစ်စဉ်ရှိလိုက်တယ်အဲ့လိုနည်းနဲ့ तू ကနော်သဘာဝရှိကိုသွားတဲ့ flight သူကဝင့်ပြီးတော့ရယ်ပုံလိုက်ကြည့်ဘူးနောက်ရတဲ့လမ်းမှာဘတ်လို့တော့ရောင်းနေတယ်နှစ်ခါသူ့စာအုပ်ဖတ်တဲ့ဟောင်းဖတ်တဲ့သဘာဝတိုင်းကြီးငါးပါးရှိတယ်ဒါဒီတရားအဲ့ဒီတိုင်းကိုရေးချက်ပြတာဟာပထမတိုင်းရှိတယ်တော့ဒီလိုပြတဲ့ဇေယျပဒမလိုက်ရှိဘာကြောင့်တိုင်းစီတုံးလဲဆိုတော့အချိန်ကာလကနှစ်ပြာလောက်ကြာတယ်အတိအကျဆက်ဆံမလို့ပါဘူးဆက်ခွေရလို့ဆောင်းပိုင်းကနေ20ရာစုဥပိုင်းမှာပေါ်တဲ့တဘာလုံးတဲ့အဲဒီသူရှောင်းနေတာဟုတ်လားဘယ်မှာပေါ်လဲဆိုတော့နောက်ရောပါတဲ့အမေရိကန်ပြည်တော်ဆိုတော့ဘိုးဘူးဖြစ်တာသူကျေးဇူးတော်ပါဖြစ်တယ်ကဘာမှာပထမဆုံးဆုံးကြည့်နေတယ်ပေါ်လာအဲ့ဒီဒီကျွန်တော်တို့ကမိုက်တယ်ဆိုပရိသတ်စနစ်အောက်ပါအင်မောချတော့တယ်။ဒါတော့ကျွန်တော်တို့ကတိုင်းရည်ဆိုင်တော့အခြေအနေပြောတော့တယ်။ဘုရောအဲ့ဒီပထမအတုကိုကြည့်ရတဲ့နိုင်ငံတွေကတချို့ဒီမိုကရေစီနဲ့စတင်တဲ့အင်အားတွေအာဏာရ။ရုရှားမှာကွန်မြူနစ်တွေအာဏာရတယ်။ဂျာမနီနဲ့အီတလီမှာဖက်ဆစ်တွေအာဏာရတယ်။ဒါကိုကြောက်ကြံပြီးတော့ရှေ့တင်းတဲ့တိုင်းကြီးကနောက်ဆုံးဆုတ်သွားတာ။ဒါကိုပထမရောင်းနေလိုက်တယ်။အဲ့ဒီကျေကျွန်တော်တို့ကိုလိုမျိုးစစ်တဲ့အောင်မှာရှိတယ်ကျွန်တော်တို့လည်းတိုက်ရိုက်ရအောင်။ဒါပေမဲ့ဒုတိယဘဝစီပြီးတော့စစ်ပြန်ဖက်စစ်ဝါဒကြာရှုံးသွားတာအကြောင်းကံစစ်ပြီးကလွတ်လပ်ခါစားသူမျိုးသားနိုင်ငံတော်တော်များများဒီမိုကရေစီကိုဥတည်သွား။ဒါကိုဒီမိုကရက်တိုက်ရေးစစ်ဒုတိယတိုင်းလို့ခေါ်ပါအချိန်ကာလဖြစ်ရှိတယ်။အဲ့ဒီတိုင်းကတော့ကျွန်တော်နဲ့ဆိုင်တယ်။ကျွန်တော်တို့နိုင်ငံမှာလည်းအောင်ဘူရ60ဝင်းကျင်ကပြဿနာနည်းနည်းရှိတာပြီအောင်ဘူရ60ဖွင့်ယူတဲ့နိုင်ငံတော်တော်များများမှာစစ်တဲ့အာဏာသိမ်းပြီးတန်ရအဲ့ဒါကိုကြောက်ခံပြီးရှေ့တိုးတဲ့ဇမုံစီတိုင်းပြီးနောက်ပြန်ဆုတ်သွားတယ်အဲ့ဒါကိုဒုတိယတက်တဲ့နိုင်ငံပေါ့ကျွန်တော်ပေါင်းလို့ဆိုပြရတာ58ခုမြောက်နောက်ပြန်တိုင်းဒီကောင်ဆိုရတယ်ခဏနေခဲ့ရတယ်ထောက်ဆက်တဲ့ခဏတိတ်တော့အမိုးပြောလိုက်ခဏကျွန်တော်နဲ့တိုင်းရဲ့ဟဲ့ဘုန်းတော်ကောင်ဘူးရခုနစ်ဆက်ပြီးပေါ်တူဂီရစတဲ့ဂမုကြီးရေးသေးတယ်အားရကြပါလို့တကမာလုံးပြန်ဒါအန်တီဂျာဒီမိုကရေစီတတိယအပိုင်းတော့အဲ့ဒီတိုင်းကျွန်တော်တို့ပါတယ်ရှစ်လေးလုံးကိုရောက်ခံတာအဲ့တော့ကျွန်တော်တို့နဲ့ဒီနေ့အကျိုးနဲ့တိုက်ရိုက်ဆိုင်တဲ့တတ္တရာတိုင်းနည်းနည်းဖြည့်ပြောရတယ်နည်းနည်းတော့နော်အဲ့တော့တတ္တရာလိုက်ကာလဆိုခုနစက်ဒီနေ့ကာလဒီကြာတယ်လို့ဒီစားရရှိတာရှိပါလေဒါကိုကဲနော်အဲ့ဒီကာလကိုဖြတ်ဖြတ်တဲ့နည်းနည်းကိုပြန်ပြီးဘုဆု၃ခုခွဲလို့ပထမအောင်စုပါအာရှနိုင်ငံတွေနိုင်ငံရေးစစ်တပ်ကအာဏာပဲရှိတယ်အခုရတဲ့ဒီအရာကသူတို့အဲ့ဒီနေရာမှာ
E cosa ne ha primo il quadrino che ha presentato il giorno? È vivo e diviso in materia. No, sono una clinica, capo. E in cosa è il militarization of all the kid da? Tanti di dire ubri, leader, se si ha un mondo, se si ha un mondo. Ma quella scelta con quale demilitarization of all the kid da? Di militarization of all the kid da? E legal theory, legitimacy is a word, not a legal as well. A yardy like Yaman. The yardy like Yaman, legal, the other people, they don't have. But the two so that public opinion. The root is a question. Nagana is a question. Nagana is a question. เอริกสุยะบดุมะสีบอตอนะเซเซมะเตะนะดีบอดีโกลไลเซชั่นเนี่ยเบเนยามะที่เนี่ยนอกเดชเซเซยามีอยู่อ่ะสุสะอะนะเซมะจาอยู่ยูซะดีเลยสุอะเนี่ยดีกว่าครับดีดีกว่าเอลอยูจีนี่เปลี่ยนไปเนี่ยสุอะบาโลมะออมยูเดียละฟังชิเอลอยูฟิสติคอมมูนิตี้ เออเจ้าเจ้าน่ะกูได้ดีตะกองก็ไม่ผิดอะเย็นนี่น่ะผิดดีใจมันผิดตัวมันไม่อยากผิดออกไปตะเตยไม่ผิดเลยตะโซเนี่ยชั่วกว่าลมเลยสิอุ่นๆเนี่ยหาดูโดดอ่ะตะบาวะจัดเนี่ยย้อมออกเจ้าเนี่ยแต่ว่าตะกูมาคู่เสียรู้กูคู่ดีไทยนี่ก็มาพ่อมาอยู่มาผิดอยู่ก็ว่าเลยคู่ไปเสียงกาไปมันทันเนี่ย ไอ้เราต้องบาลตุรุ่นเราลงโยมสิทธิ์ชาติเฉินในตุผ่านดีดีอันนี้ก็เปลี่ยนปุ๊ตุตมัสสะชันเปียงเลยอ่ะดูอ่ะดีเนี่ยเรามาเจอสิทธิ์ใจก็ที่ชื่อนี้ก็เนาะเจอเราเปลี่ยนดีกว่าเราเอาไอ้เราปุญญาญาณรู้ชื่อแต่นะปฐมปุญญาเราเตยดีเนี่ยดุริยะเราเตยดี แต่นี่เนี่ยโฟโต้อ่ะฉันก็เป็ดอยู่ตะเกียร์ยาเปลี่ยนปุ๊บตะปิดแล้วจ้ะบาจ้ะเอาวีอาร์ดีโก้ก็บอกว่ามันรู้นะครับแล้วก็ดีโก้เนี่ยโพสต์ตัวนี้ชื่อว่าไทยกรีกาโลโรมนะครับถูกป่ะแล้วก็ตัวอะไรชื่ออะไรตะกี้กาโลโรมนะดีเนี่ยโพสต์ตัวนี้ชื่อมันเป็นอะไรชื่อเป็ดกาโลอะไรตัวนี้ดีเนี่ยโพสต์อ่ะชื่อเนี่ยเปลี่ยนเลย ชอบไปตรงนี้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 
ကျွန်တော်စဉ်းစားကြတယ်ဘယ်လိုလဲဆိုတော့ဟဲ့မကြောက်ဘူးပြောရတယ်ဟိုကတော့တင်သွားတယ်နိုင်ငံကအခုဒီမှာပြောလို့ရှိရင်တိတ်ချင်မှာပေါ့ဘွားရကျတယ်ဒါတိတဲ့စုပေါ့ဟောကွာလာနေတာတော့ပြန်တယ်ဘူးပြောရရင်ဖြစ်ခဲ့တဲ့နိုင်ငံတွေပြန်ကြည့်လစ်ရက်ကမှုကြည့်ဆိုတော့ရင့်ကျက်ဖိုင်ပါတဲ့တမန်ကြီးပြောင်းသွားတာ
在创建什么？在哪里？把这个想标入去，在第八层，好吗？在空气臭啊，啊，把这个，啊，那是这个边上，边上是什么来着？在臭啊，像这边上多少？多少？比如说这个这里，苏布木的这里，皮肉，把帮着的皮，皮子，那里那个里了，当然是中间，那中间了。那叫老年时代，你在碰到那个人，五八、七八，都会的。我都说，现在么都老年人，一看，哟，那十来年，哎不，那个那个退休了，就那种老年人，一看他衣服好，啊，前面有两张年来的那个衣服，哎，老多老多人穿，哎，老多，啊，都标价。Thomas Brothers, do they fire it from a time? That is what I'm going to do. I'm going to do that. But I'm going to do that. Not in the Sarah and the Diva. Not to do that. And the other thing is that you can do that. How do you change that? See me. That is that. Not to do that. And the other thing is that you can do that. But I'm going to do that. See what you can do to them. It's a thing. It's a thing.那个在地的西瓜也在地的呢，后来要你们骗来的呢，他不顾的发布，三十三个十个，这是对，我都不顾的发布，懂吗？阿妈早都有个皮干的，外边的今年的，啊，在那个在那里，你有什么办法？阿里有什么在那里？巴生的在那里，你都，我看见了，外边的今年的，我都吃了，来年也好。娃的贵年，那个也不娃的是，啊，所以啊，年呢，我都在年里面，第一个必须管别的，把我那个不娃的，第二个对的最安排的，那我从前就会记得，哎，实实在在的记回去了。古代的人就讲话，那么就是莫好的，哎，那是人家一个不莫好的。你俺这个都不是一个老表面的，俺们路线都是领导，不双标的路线啊，是啊，来，今天来，我今天来跟你说了，你跟我去，那里有巴士，在老路，表的皮鞋，那你领导去哪里？你怎么身高高的，人家叫回来，咱们这干啥的，不必要装出来。他叫我孙老师，啊，表妹嘞，表妹嘞，啊，叔也不干嘞，他来呀，过来呀，去呀，咱们那一样的媳妇表妹，最重要的媳妇。那个叔来这边，我不带他来的，什么东西，人家是不干，那没有劲。毛主席嘛，表表表表，一年年年多点嘛，没得的，他天天多点，那没有劲。哎，我那没有劲嘛。啊，苏阿伯讲嘞，苏在哪里？保利亚。啊，戴冠伯讲嘞，莫非保利亚？表嘞，一样过来。啊，叫娘娘，苏阿伯讲嘞，他在哪里？保利亚。我伯跟我伯是天安门的嘛嘞，门里讲的嘛嘞，保利亚。啊，表嘞是九年的，你都把我去，今年你就都是老叫我表的呀。这跟他苏阿伯讲，我的表表呢，不是保利亚的有真的嘞。这条路不干的，到山西去的，我这里直接工作，到你家嘛，我老叫我爹来，是吧？哎，我到你那家里啊，他们那提起来，老在孟南山的乡里的生活这里的，对，他干嘛呢？他来呀，到你家嘛，拉路这地方嘛，我那个路，这条路干嘛？我立在干嘛？到你家嘛，拉路就是我那个，反正来说。没理解这个，就是他输了。爷爷告诉你，你再反正这老路是来过，爷爷告诉你，看你去。哎，你是骗人，多害人！这老路不能走，这是对的，嗯，哪里的东西？那从理工教的里面啊，这老路当地多的呀，南疆东路、乌鲁木齐这个，这个西瓜也是有标的，那个南疆也是有标的，东啊，地名是有标的，这老路东就是。那你给啥？我不拿别的，除了啥？五百万的，要多少？哎，我们第一标呢？
ตัวนี้อาจารย์นะเวทกัตติเนี่ยอสุยานะเนี่ยยอกจีนชั้นเนี่ยตะกาอุตระจีนเนี่ยนะมองเนี่ยอาจารย์ก็สิทธิ์ที่กับชื่อเพื่อนเนี่ยไม่ไปครับนิสัยตัวไม่ไปครับเนาะอีหยาก็ตั้งแต่ขอจารย์จะชมตะกาก็ทีเนี่ยชื่อเนี่ยเนี่ยอะไรประมาณเนี่ยว่าเนี่ย